ܒܝܪܚܐ ܕܫܦܝܥܝܢܐ ܟܠܗ ܗܘܝ ܩܪܘܒܐ ܓܠܒܐ ܢܫܝܦܐ ܒܝܢ ܠܝܦܐ ܩܐ ܩܕܐ ܟܘܪܕܝܐ ܘܠܐ ܚܝܠܐ ܕܝ ܕܘܠܬ ܬܘܪܟܝܐ. ܘܩܪܘܒܢܐ ܗܘܝ ܒܕܘܟܬܐ ܟܕ ܓܙܪܐ، ܟܕ ܢܨܝܒܝܢ، ܘܒܕܝܪܒܟܪ ܒܣܘܪ. ܐܘܥܕܐ ܩܪܘܒܢܐ ܡܩܪܒ ܠܗ ܓܠܒܐ ܠܝ ܥܕܬܐ ܕܝܠܕܬܐ ܐܠܗܐ ܒܕܝܪܒܟܪ ܕܟܬܝܐ ܐܒܘܢܐ ܩܫܐ ܝܘܣܦ ܐܩܒܘܠܘܛ ܬܡܐ. ܐܘܥܕܐ ܡܬܠܦܢ ܠܢ ܐܒܘܢܐ ܩܫܐ ܝܘܣܦ ܐܩܒܘܠܘܛ، ܚܙܝܢܐ ܐܝ ܐܝܟܢܝܘܬܐ ܕܐܝ ܐܝ ܕܪܒܝܐ، ܐܝܢܐ ܩܕ ܩܛܠ ܗܘܐ ܐܘ ܣܢܓܪܐ ܟܘܪܕܝܐ ܛܗܝܪ ܐܠܟܝ، ܗܝܘܝܐ ܠܢ ܐܣܘܪܐ ܢܐ ܩܚܪܬܐ ܥܡ ܐܒܘܢܐ ܩܫܐ ܝܘܣܦ ܐܩܒܘܠܘܛ ܠܓܢ ܕܕܥܝܢܐ ܐܝ ܐܝܟܢܝܘܬܐ ܗܢܟ ܐܝ ܕܪܒܝܐ. ܐܝܢܐ ܩܝܐ ܡܪܘܐ ܠܗ ܠܢ ܐܡܪ ܐܘ ܩܪܘܒܐ ܟܝܬܐ ܒܣ ܠܐ ܬܝܐ ܩܪܝܒܐ ܐܠܝܢܐ. ܒܣ ܐܘܥܕܐ ܐܘ ܡܕܐ ܕܟܡܚܘܐ، ܓܠܒܐ ܐܘ ܩܪܘܒܐ ܩܪܘ ܠܝ ܕܘܟܬܐ ܕܟܬܝܐ ܐܝ ܥܕܬܐ، ܘܚܬܐ ܐܘ ܛܝܒܐ ܕܗܘܠܗ ܠܢ ܐܒܘܢܐ ܩܫܐ ܝܘܣܦ ܐܩܒܘܠܘܛ ܐܘܥܕܐ ܗܢܟ ܟܢܐ ܬܠܝܐ ܒܓܝܐ ܕܝ ܥܕܬܐ، ܘܢܦܠ ܦܪܩܥܘܬܐ ܒܘܡܒܝܬ ܘܡܚܪܒܐ ܕܘܟܬܐ ܡܝ ܥܕܬܐ، ܘܗܢܟ ܦܐܫܝ ܬܡܐ ܒܓܝܐ ܕܝ ܥܕܬܐ ܥܨܢ ܠܟܐ ܩܘܕܪܝ ܡܚܠܨܝ ܪܘܚܝܗ. ܗܝܐ ܐܝ ܩܪܬܐ ܕܐ ܐܘܥܕܐ ܥܨܢ ܒܓܝܐ ܕܝ ܥܕܬܐ، ܘܟܐ ܢܛܪܝ ܠܢܫ̈ܐ ܕܡܚܠܨܐ، ܐ ܒܘܡܒܝܬ ܟܐ ܢܦܠܝ ܡܝ ܚܨܪܝܐ ܡܝܐ ܥܠ ܐܝ ܥܕܬܐ ܘܥܠ ܐܘ ܒܝܬܐ ܕܐܒܘܢܐ ܩܫܐ ܝܘܣܦ ܐܩܒܘܠܘܛ، ܘܠܟܐ ܕܥܝ ܡܢ ܣܝܡܝ. ܒܓܠܒܐ ܣܪܗܒܐ ܣܡ ܠܢ ܐܥܡܗ ܬܪܝ ܚܒܪ̈ܐ ܠܓܢ ܡܚܟܝ ܐܝ ܐܝܟܢܝܘܬܐ ܕܐ، ܚܬܐ ܐܚܢܢ ܐܝܢܐ ܩܕ ܡܫܓܘܠܝ ܗܘܝܢܐ ܐܥܡܗ، ܫܡܝܥܝ ܗܘܝܢܐ ܐ ܦܪܩܥܘܬܐ ܐܝ ܕܪܒܐ ܟܐ ܡܝܒܛܝ ܚܝܕܪܝܗ. ܐܘܥܕܐ ܟܡܫܡܥܝܢܢ ܚܘ ܡܡܠܠܐ ܟܪܝܐ ܕܣܡ ܠܢ ܥܡ ܐܒܘܢܐ ܩܫܐ ܝܘܣܦ ܐܩܒܘܠܘܛ ܗܪܟܐ. ܐܒܘܢܐ ܒܪܟ ܡܪܝ. ܐܠܗܐ ܒܪܟ. ܬܠܦܢ ܗܘܐ ܠܘܟ ܐܝܢܐ ܩܕ ܛܗܝܪ ܐܠܟܝ ܩܛܠ ܗܘܐ ܐܘܡܢܐ، ܐܘ ܕܪܡܬܟܘ ܐܝ ܕܪܒܝܐ ܬܡܐ ܐܘܡܬ ܪܚܘܩܐ ܗܘܐ. ܒܣ ܐܘܥܕܐ ܡܕܐ ܕܫܡܥܢܐ، ܡܢ ܟܝܬܐ. ܐܘܟܝ. ܟܝܒܘܟ ܡܚܟܬ ܠܢ ܐܒܘܢܐ ܡܢ ܟܐ ܗܘܐ ܐܘܥܕܐ. ܒܫܘܠܐ ܟܠܢ ܠܐܘܠ ܦܝܫܢܐ ܠܐܘܠ ܟܐ ܡܚܢ ܒܙܝܢܐ ܝܩܘܪܐ ܘܒܥܕܬܐ ܟܐ ܕܘܪܢ ܒܥܕܬܐ. ܝܥܢܝ ܐܘܥܕܐ ܐܝ ܥܕܬܐ ܣܬܐ ܩܐ ܐܬܠܐ ܕܪܒܐ ܐܒܘܢܐ. ܗܐ، ܐܘܥܕܐ ܒܝܓܐ ܡܚܠܐ، ܟܠܐ ܠܩܘܕܝܢܐ ܡܫܓܘܝܢܐ ܡܙܚ ܣܟܒܝܢܐ ܡܗܙܡܝܢܐ ܚܢܐ ܣܝ ܦܝܫܢܐ ܠܐܘܠ. ܠܘܟܐ ܩܘܕܝܢܐ ܡܦܩܝܢܐ، ܐܘܥܕܐ ܦܝܫܢܐ ܠܐܘܠ ܠܘܟܐ. ܐܘܥܕܐ ܐܝܟܐ ܗܬܘ ܬܠܝܐ ܐܒܘܢܐ، ܝܥܢܝ ܒܘ ܒܝܬܐ ܝܐ ܒܓܝܐ ܕܝ ܥܕܬܐ؟ ܒܓܝܐ ܕܘ ܒܝܬܐ ܝܢܐ، ܒܓܝܐ ܕܘ ܒܝܬܐ ܝܢܐ، ܐܘܥܕܐ ܡܚܠܐ ܒܥܕܬܐ ܕܪܐ ܠܗ ܡܝܕܘܢܝ ܡܝ ܥܕܬܐ، ܠܚܬ ܟܐ ܕܘܪܢ ܒܝܬܐ ܥܠܝܢܐ. ܡܝܢܐ ܚܨܪܐ ܟܐ ܐܬܢ ܐ ܕܪܒܐ ܐܒܘܢܐ، ܠܘܟܐ ܕܥܝܬܘ ܠܘ، ܝܥܢܝ ܡܝ ܡܐ ܠܘܟܐ ܕܥܝܢܐ ܠܐܘܠ، ܠܟܐ ܡܓܝܢܐ ܡܦܩܝܢܐ ܪܫܝܢܐ، ܠܘܟܐ ܕܥܝܢܐ ܡܢܝ. ܝܥܢܝ ܦܝܫܢܐ ܠܐܘܠ ܐܚܢܢ ܩܘܕܝܢܐ ܡܦܩܝܢܐ، ܛܒܥܝܢܐ ܡܦܩܝܢܐ ܠܘܟܐ. ܝܐ ܟܡܘܚܢ ܒܣܝܠܚܐ، ܡܢܘ ܟܐ ܕܥܢܘ ܟܡܘܚܢ ܒܣܝܠܚܐ. ܒܘܡܒܐ ܒܗܢܐ ܘܚܬܐ ܕܘ ܒܝܬܐ ܣܠܝܚ ܘܚܬܐ ܕܘܪܢܝ ܠܥܠܝܢܐ ܐܘܥܕܐ ܟܒܝܢܐ ܡܦܩܝܢܐ ܠܘܟܐ ܡܫܟܠܐ. ܝܐ ܐܒܘܢܐ، ܒܣ ܐܝ ܕܪܒܐ ܟܐ ܩܘܕܪܝܬܘ، ܝܥܢܝ ܟܬܟܘ ܕܘܟܬܐ ܕܩܘܕܪܝܬܘ ܬܠܝܬܘ ܪܘܚܟܘ ܒܐܝ ܐܡܢܝܐ ܗܘܠ ܕܗܘܐ. ܒܘ ܒܝܬܐ ܝܢܐ ܟܡܘܚܢ، ܒܘ ܒܝܬܐ ܝܢܐ، ܠܘܟܐ ܡܐ ܐܝܟܐ ܟܐ ܕܘܪܢ، ܟܐ ܕܘܪܢ ܐܢܝ ܒܣܝܠܚܐ. ܢܦܠ ܡܢ ܡܘܫܘܪܐ ܣܝ ܟܐ ܡܚܠܐ ܒܟ ܢܦܠ ܐܘܥܕܐ ܠܘܟܐ ܕܥܢܐ ܡܢ ܠܘܟܐ ܡܓܝܢܐ ܦܩܡ ܚܢܐ.